ສປປ ລາວ ຍົກຄຳໄຕ ສີພັນດອນ ອະດີດຜູ້ນຳລາວທີ່ເສຍຊີວິດໄປນີ້ ເປັນບັນພະບຸລຸດ ໃຫ້ປະຊາຊົນຮຽກວ່າບັນພະບຸລຸດ. ສະບາຍດີ ສະຫວັດດີຄັບ ທັກທາຍ FC ທຸກທ່ານທີ່ເຂົ້າມາຕິດຕາມຮັບຊົມ ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທ ກະປະມານ 11 ໂມງເຊົ້າ ທັກທາຍພີ່ນ້ອງຝັ່ງໄທ ຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງ. ສຳລັບຄລິບນີ້ຄັບພີ່ນ້ອງ ຕັ້ງແຕ່ອະດີດຜູ້ນຳຄອມມິວນິດລາວ ເສຍຊີວິດໄປໃນ 2 ວັນທີ່ຜ່ານມານີ້ ເກີດເຫດການຫຼາຍໆຢ່າງໃນ ສປປ ລາວ. ທາງເຈົ້າໜ້າທີ່ລາວນະຄັບ ໃຫ້ປະຊາຊົນຄົນໃນປະເທດລາວນີ້ສະແດງອອກ ສະແດງຄວາມເສຍໃຈ ໄວ້ອາໄລ ແລ້ວກໍຍົກຜູ້ນຳຄອມມິວນິດລາວ ຄຳໄຕ ສີພັນດອນ ຄົນນີ້ ເປັນບັນພະບຸລຸດລາວ. ອັນນີ້ຄືບັນພະບຸລຸດລາວນະ ອັນນີ້ຄືສະຖາບັນກະສັດລາວ ທີ່ຖືກຈັບໄປສຳມະນາຊ່ວງລາວປ່ຽນແປງການປົກຄອງ ເອົາໄປສຳມະນາໃນຄ້າຍກັກກັນ ຈົນເສຍຊີວິດສິ້ນພະຊົນນະຮະ. ອັນນີ້ຍົກຄຳໄຕ ສີພັນດອນ ເປັນບັນພະບຸລຸດ. ດຽວລອງໄປຟັງຄລິບກັນນະຮະທຸກຄົນ. ຂ້າພະເຈົ້າໃນນາມຄົນລາວຄົນໜຶ່ງ ຂໍສະແດງຄວາມເສົ້າສະຫຼົດໃຈນຳປະເທດສາທາລະນະລັດ ປະຊາທິປະໄຕ ປະຊາຊົນລາວ ທີ່ສູນເສຍບັນພະບຸລຸດອັນສຳຄັນຂອງປະເທດລາວເຮົາຢ່າງສຸດເຊິ່ງ. ຂໍໃຫ້ທ່ານໄປສູ່ສຸຄະຕິດ້ວຍເທີ້ນ. ຂ້າພະເຈົ້າໃນນາມຄົນລາວຄົນໜຶ່ງ ຂໍສະແດງຄວາມເສົ້າສະຫຼົດໃຈນຳປະເທດສາທາລະນະລັດ ປະຊາທິປະໄຕ ປະຊາຊົນລາວ ທີ່ສູນເສຍບັນພະບຸລຸດອັນສຳຄັນຂອງປະເທດລາວເຮົາຢ່າງສຸດເຊິ່ງ. ຂໍໃຫ້ທ່ານໄປສູ່ສຸຄະຕິດ້ວຍເທີ້ນ. ນີ້ແຫຼະຄັບທຸກຄົນ ນີ້ຄືການປູກຝັງຄວາມຊິບຫາຍຂອງ ສປປ ລາວ. ໄມ່ເຄີຍສອນໃຫ້ຄົນລາວລຸ້ນໃໝ່ໃນປະເທດລາວ ຕັ້ງແຕ່ສະຖາປະນາເປັນ ສປປ ລາວ ໄມ່ເຄີຍສອນໃຫ້ຮຽນຮູ້ວ່າລາວນີ້ມີສະຖາບັນກະສັດອັນດີງາມ ແລ້ວສະຖາບັນກະສັດລາວຢູ່ທີ່ໄຫນ ໄມ່ເຄີຍພູດເຖິງ. ນີ້ຄືສະຖາບັນກະສັດລາວນະຮະ. ຕອນທີ່ວຽງຈັນແຕກ ຕອນທີ່ຄອມມິວນິດເຂົ້າມາຍຶດຄອງປະເທດລາວ ລົ້ມລ້າງສະຖາບັນ ຈັບສະຖາບັນກະສັດລາວນະຮະ ໄປຄ້າຍສຳມະນາ ຫຼືວ່າຄ້າຍກັກກັນ ໄປທໍລະມານຈົນສິ້ນພະຊົນນະຮະ ທັງຍາດລາຊະວົງນະຮະ ເສຍຊີວິດໝົດເລີຍ. ຈົນເຖິງທຸກວັນນີ້ ຍັງໄມ່ຮູ້ວ່າເປັນຍັງໄງຄວາມຈິງນະຮະ ໄມ່ມີໃຄເຂົ້າໄປຫາຂໍ້ມູນໄດ້ນະຄັບ. ທຸກວັນນີ້ນະຮະ ຍົກຍ້ອງຄຳໄຕ ສີພັນດອນ ເປັນບັນພະບຸລຸດລາວ ພູດອອກມາເຕັມປາກເຕັມຄຳວ່ານີ້ຄືບັນພະບຸລຸດລາວນະຮະ. ມາດູຄອມເມັນໜຶ່ງນະຮະ ທີ່ຜົມທຳຄລິບລົງໄປໃນເພຈນະຮະ ໃນເພຈຜົມ ແລ້ວກໍມີລາວແດງນະຮະ ເຂົ້າມາດ່າຜົມນະຄັບ. ມີລາວແດງເຂົ້າມາດ່າຜົມວ່າ ນີ້ ລາວແດງນະຮະ ເຈົ້າໜ້າທີ່ໃນລາວ ຜົມພູດເຖິງຄຳໄຕນະ ເຂົາໂມໂຫມາກ ເຂົາບອກວ່າ ບັກເຫັບໝາເທບໂຢ ມຶງຍັງບໍ່ຮູ້ ເພິ່ນເປັນບັນພະບຸລຸດ ຄຳໄຕເປັນບັນພະບຸລຸດການປະຕິວັດນໍ ເພາະມຶງຫາກະເກີດ ວ່າຊັ້ນນະຮະ. ຍົກຄຳໄຕເປັນບັນພະບຸລຸດ ໄມ່ມີເຊື້ອເຈົ້ານະ. ທຳໄມເຖິງຮຽກວ່າບັນພະບຸລຸດ? ເປັນຜູ້ນຳພາການປະຕິວັດຍຶດອຳນາດ ໂຄ່ນລົ້ມສະຖາບັນກະສັດຕົວເອງ ກໍເລີຍຕ້ອງມາຍົກຄຳໄຕເນີ້ຍເປັນບັນພະບຸລຸດລາວຫຼັງການປະຕິວັດ. ຟັງແລ້ວມັນກໍເສົ້າສະຫຼົດໃຈນະວ່າ ສະຖາບັນກະສັດລາວສືບທອດກັນມານັບຮ້ອຍໆ 200-300 ປີ 400-500 ປີ 600-700 ປີ ຖືກລົ້ມລ້າງເມື່ອປະມານ 50 ປີທີ່ແລ້ວນະຄັບ. ອະດີດຜູ້ນຳລາວກາຍເປັນບັນພະບຸລຸດທຸກຄົນ ທຸກຕົວກາຍເປັນບັນພະບຸລຸດ. ສະຖາບັນອັນດີງາມໃນປະເທດລາວນະ ອານາຈັກລາວລ້ານຊ້າງສະໄໝກ່ອນ ໄມ່ມີຄວາມງາມຄວາມດີເລີຍ ໄມ່ມີການສອນໃນຕຳລາປະຫວັດຕິສາດ. ຕຳລາປະຫວັດຕິສາດສະໄໝກ່ອນໃຊ່ໄໝ ພວກຄອມມິວນິດເຂົ້າມາມັນກໍເຜົາຖິ້ມໝົດເລີຍ. ຂຽນຕຳລາຂຶ້ນມາໃໝ່ ຍົກຍ້ອງຜູ້ນຳ ປູກຝັງຄົນລຸ້ນໃໝ່ ຕະຫຼອດ 50 ປີ. ມັນຈະເຫຼືອເລີຍຄັບ? ຄຳວ່າສະຖາບັນກະສັດໃນປະເທດລາວ ໃນ ສປປ ລາວ ມັນຈະເຫຼືອຢູ່ໃນຫົວສະໝອງຂອງຄົນລຸ້ນໃໝ່ໄໝ? ຄິດເອົາແຄ່ນັ້ນນະຮະ. ນີ້ຄືການປູກຝັງນະ. ຕະຫຼອດ 50 ປີທີ່ຜ່ານມາທີ່ລາວສະຖາປະນາປະເທດເປັນ ສປປ ລາວນີ້ ປິດປະເທດ ໄມ່ຄົບຫາສະມາຄົມກັບຫຼາຍປະເທດເມື່ອ 30 ປີກ່ອນ ເພາະອະໄລ? ເພາະການປູກຝັງໃນປະເທດຕົວເອງ ໄມ່ໃຫ້ຮັບຮູ້ປະເທດອື່ນໄງ ນະຄັບ. ຕະຫຼອດຫຼາຍສິບປີທີ່ຜ່ານມາ ເພິ່ງຈະເປີດປະເທດນີ້ ລາວເພິ່ງເປີດປະເທດເມື່ອສັກປະມານ 20 ກວ່າປີ ປີ 2000 ນະຄັບ. ຕະຫຼອດ 20 ກວ່າປີກ່ອນໜ້ານັ້ນ ໂດນປູກຝັງ. ໃຄທີ່ມີແນວຄິດ ຮັກໃນສະຖາບັນກະສັດ ກໍເອົາຈັບໄປສຳມະນາ ຈັບໄປຄ້າຍກັກກັນ ຫາຍຕົວໄປເລີຍ. ທຸກວັນນີ້ເຂົາໝັ້ນໃຈໄງວ່າ ຄົນລາວລຸ້ນໃໝ່ນີ້ຖືກປູກຝັງມາແບບນີ້ແລ້ວ ເຂົາເຖິງເປີດປະເທດໄງ ເຂົ້າຮ່ວມ AEC ນັ້ນນີ້ນະຮະ. ອັນນີ້ຄື ສປປ ລາວນະ. ແຕ່ສິ່ງທີ່ເຂົາໂຊກຮ້າຍກໍຄືວ່າ ຕິດກັບປະເທດໄທໄງ ເພາະວ່າປະເທດໄທປົກຄອງໃນແບບໄຫນ ແລ້ວໃນປະເທດໄທກໍມີສື່ໃຫ້ຄົນລາວດູ. ຕົງນີ້ຄືເປັນສິ່ງທີ່ລະຫວາດລະແວງມາກໆ ສຳລັບພວກຄອມມິວນິດລາວ ພະຍາຍາມທີ່ຈະກີດກັ້ນ ພະຍາຍາມສ້ຽມສອນ ຄືເອົາງ່າຍໆ ຄືປິດສື່ໄທໄມ່ໄດ້ ປິດສື່ໄທໄມ່ໃຫ້ຄົນລາວດູ ປິດໄມ່ໄດ້ນະ. ແຕ່ຕ້ອງມາສ້ຽມສອນຄົນລາວເອົາ ສອນຍັງໄງໃຫ້ຄົນລາວມີອະຄະຕິຕໍ່ລະບອບສັກດິນາ ສະຍຸງສະຫຍາມ ຢ່າງນັ້ນຢ່າງນີ້ນະ. ອັນນີ້ເປັນການໃສ່ຄຳພູດເຂົ້າໄປ. ໃນເມື່ອວ່າປິດສື່ໄທໄມ່ໄດ້ ກໍຕ້ອງສອນເອົາໄງ ສອນຄົນໃນປະເທດຕົວເອງ. ຢ່າໄປເຊື່ອຄົນໄທເດ້ ເຊື່ອຄົນໄທໄຟໄໝ້ເລົ້າເຂົ້ານະຄັບ ເສຍປຽບ. ນີ້ແຫຼະຄັບພີ່ນ້ອງຄັບ ນີ້ຄືການປູກຝັງ. ທີ່ມາທີ່ໄປຂອງ ສປປ ລາວ ຜົມກ້າພູດເລີຍນະຮະ ຈາກນີ້ໄປນະຄັບ ບໍ່ມີຄຳວ່າຈະເລີນ ເພາະລົ້ມລ້າງສະຖາບັນກະສັດຕົວເອງ ໄມ່ມີຄຳວ່າຈະເລີນນະຮະ. ຜົມພູດໄດ້ເລີຍນະ ຕໍ່ໃຫ້ນັກທຸລະກິດຈີນເຂົ້າໄປລົງທຶນມາກແຄ່ໄຫນ ມີແຕ່ໜີ້ເພີ່ມຂຶ້ນ ເພີ່ມຂຶ້ນ ເປັນໜີ້ມາກທີ່ສຸດໃນເອເຊຍດ້ວຍຊ້ຳມັ້ງ ຕອນນີ້ເປັນໜີ້ຈີນນະ ນະຄັບ. ໄມ່ມີປັນຍາໃຊ້ໜີ້ເຂົາຫຼອກທັງຊາດນະຮະ. ຜູ້ນຳລາວລວຍຂະໜາດໄຫນອະ 27,900 ລ້ານບາດ. ມາດູຊີວິດການເປັນຢູ່ຂອງປະຊາຊົນຄົນໃນປະເທດລາວຊິ ນະຄັບ. ອົດຢາກ ໜີຕາຍຂ້າມໂຂງນະຮະ ມາເພິ່ງປະເທດສັກດິນາ ຕໍ່ຕ້ານສັກດິນາ ສະຖາບັນກະສັດອັນດີງາມນະຄັບ ໄມ່ພູດເຖິງ. ນີ້ຄືນິໄສ ແລະ ສັນດານຂອງພວກຄອມມິວນິດລາວນະຮະ. ຝາກກົດແຊ ແລ້ວກໍສະແດງຄວາມຄິດເຫັນກັນເຂົ້າມາດ້ວຍນະຄັບ FC ທຸກທ່ານ. ຂອບຄຸນຄັບ. ສະບາຍດີ. ສະຫວັດດີຄັບ.